ဒီနေ့ဆက်သုံးကုန်နှစ်သတင်းကြော်လာစံဒီနေ့14ရက်ခရစ်နှစ်2024ခုနှစ်အော်တိုဝါလာဆယ်လာပိုင်းဒီနေ့19ရက်အင်္ဂါနေ့ရန်ကုန်တိုင်းဒေသကြီးလက်ကူမြို့နယ်မြန်လန်းခုနှစ်ပိုင်း6ဘာလုံးမှရှိတဲ့ရနောင်းမြေကျောင်းတိုက်တွင်မှာဒီနေ့အောင်စွန်းနေစွန်စသည်စက္ကန့်တိုင်းရတဲ့နှစ်ပတ်သောမိဘများမူထားပြီးတော့ဂါကြီး ကိုစီတူဝင်းဓမ္မကြီးမမျက်မော်ဝင်းမိသားစုတွေရဒဂါကြီးကိုစီတူဝင်းရဲ့ဝိနည်းအဖြစ်စက္ကန့်လူတန်းပြုလုပ်တဲ့ကုသိုလ်ပွဲမှာဒီကုသိုလ်တွေဦးစင်းတို့ရည်စက်တော်ချမ်းများပြီးဝီပြီမယ်ရည်စက်မချမ်းမီဝိနည်းရှင်ပြတဲ့ဒဂါကြီးကိုစီတူဝင်းဒီနေ့ဝိနည်းရနေဆံပြီးတော့အမြဲတမ်းကိုကြီးကျမ်းမာခြင်းစိတ်ချမ်းသာခြင်းနဲ့ပြည့်စုံပါစေလောကအကျိုးပါသာအကျိုးသာသနာတော်ရဲ့အကျိုးမိမိရဲ
ဒီခန္ဓာနဲ့တရားလူတရားများတွေရရှိခံစားနိုင်တဲ့ဝိနည်းရှင်ဖြစ်ပါစေလို့အားလုံးရဲ့ကိုယ်စားဦးဇင်းတို့ကဆုတောင်းမေတ္တာပို့ပေးပါတယ်ဒါကိုခေါ်လိုက်ကြနော်။ ကတရားနာရအောင်ဒီနေ့ဦးဇင်းဗာမျာဟောပြခြင်းလဲဆိုရင်မြတ်စွာဘုရားအေကုတ္တမဟောထားတဲ့စတုပ္ပနိပ္ပတ်မှာပညာဝုဒ္ဓိတို့ဆိုတာရှိတယ်အဲ့ဒီပညာဝုဒ္ဓိတို့အတိပညာကြီးပွားကြောင်းတရားများဒီလိုကောင်းစီလေးပေးပြီးတော့တို့တရားဟောကြနာကြရအောင်အတိပညာကြီးပွားကြောင်းတရားများ ဒီတရားမဟောကြသည်မြင်နာနာနာငါးပါးရှိခိုးကြရအောင်အလုံးလည်းဥက္ကလေးကြီးဆိုလိုက်ဗုဒ္ဓဂုံတော်ဗုဒ္ဓဂုံတော်မင်္ဂမျောမင်္ဂမျောဥဇုံမြတ်တို့ရှိခိုးပါ၏ဗျာရှိခိုးပါ၏ဗျာဓမ္မဂုံတော်ဓမ္မဂုံတော်မင်္ဂမျောမင်္ဂမျောဥဇုံမြတ်တို့ရှိခိုးပါ၏ဗျာ သံဃာကုံတော်သံဃာကုံတော်မင်္ဂမျောမင်္ဂမျောဥဇုံမြတ်တို့ဥဇုံမြတ်တို့ရှိခိုးပါ၏ဗျာရှိခိုးပါ၏ဗျာဒီဝါကုံတော်ဒီဝါကုံတော်မင်္ဂမျောမင်္ဂမျောဥဇုံမြတ်တို့ဥဇုံမြတ်တို့ရှိခိုးပါ၏ဗျာရှိခိုးပါ၏ဗျာ ตารณะลงเปี่ยวจองอุตรกองอปองตุตารณะเตยนะนิจะบาระเมียตะกะระมะปองตรกองตุตุมิเตยจิกินสิกองวิญญาบาระสุระตินตรโสญปริตตะปองตุติเป็นสะอนันตะโกนะพยากรณ์เตยกองตังกะกองเนมีกုံพะกองเสียตะเกินเจซุษินตุอิ เจโซดออสงกงดอนันดาตรีโกอนันตานิสินนิไรญะสัญญะไดเอ้ยตอเลตะโนไรตะเลยะสุติสวาสิโคไลจากองยาตะดี ဒီမင်းတဲ့တော်တဲ့မြတ်တာတဲ့အရှင်ကြီးတဲ့တရားပုဂ္ဂိုလ်နဲ့ထံပြီးတော့နားထောင်ကြပါဦး။အတိပညာကြီးပွားကြောင်းတရားများတဲ့။ရသော်ဘုရားရှင်ရတော့ပညာဝုဒ္ဓိတုံဒီလိုဟောထားတာရှိတယ်။ပညာဆိုတာတော့အတိညာပညာပေါ့။ဝုဒ္ဓိဆိုတာကြီးပွားတိုးတက်တယ်။ပညာဝုဒ္ဓိတုံမှာဘယ်လိုဟောတာလဲဆိုရင်နံပါတ်၁တပ္ပတိတုပသံတိတော်တဲ့။ ပညာရည်အသိဉာဏ်ပညာရည်ကြီးပွားခြင်းနဲ့တိုးတက်ခြင်းနဲ့ဆိုရင်ပညာရှိသူတော်ကောင်းပေါင်းသင်းဆက်ဆံမယ်တဲ့။နောက်နံပါတ်၄ကတတ္တပတ္တဝနံ။ပညာရှိသူတော်ကောင်းတွေရဲ့တရားတွေစကားတွေ။အဲ့ဒီတရားစီစကားတွေကိုနားထောင်မယ်။ဤကောင်းလံကောင်းနိစ္စနေကောင်းတွေကိုယူပြီးတော့လေ့လာမယ်ကျင့်သုံးရမယ်။နောက်နံပါတ်၃ကယောနိတော်မနတိကာရ။ ယောနိတော်မနတိကာရောတဲ့နှလုံးသွင်းမှန်ကန်ရမယ်။ခန္ဓာကတို့တွေကနှလုံးသွင်းမှားတာရှိအောင်။
Nalong tu leh makam. Nang dapat liga, temanu temam beri beri. Logo radia alih ada. Nyata cini ujian ini, ada solusi. Biasa cede. Logo radia kuwa, meliwa puliwa ni mampoli. Logo radia kuwa alih sah. Cine cie bagian si bandri berandi yang kuat radiari. Dari yami. Toda bempi mampu. Takaragam cie mampu. Nagam cie mampu. Yang dasi di cie mampu. Di nyam di nyari dasi dasi. Tapi di nyari ngap di nyari ma. Logo rada di nyam minzongme. Chandra raga chandra ma. Logo rada chandra minzongme. Chandra di duya duya bau mai lusi. Chana kuna miyoshi re luti lo so. Nabate lukamagong chana, ti chana re. Lukamagong chana te, nakamagong chana, bubido chana. Na chana te, san chana, bubido chana. San chana te, vipadana chana, bubido chana. Vipadana shure dure, shunyane, shugane kaya, non chana. Vipadana chanda te me chanda bubiro chanda le. Me chanda te po chanda bubiro chanda le. Po chanda te chanda dong aro. Iman chanda. Lu chanda, na chanda, san chanda, vipadana chanda, me chanda, po chanda, iman chanda. Chanda pa ne miu le? Kun ne miu no? Ari, miyazong kete di chanda u dao ma. Jinasavia, pidan topia tade, tabuli dua tandiro, dinasi dragong, biwa si kaya me, dinasi dragong, dine, dudu cengka biro, nitanya me, tada madawana, dinasi dragong, dije, segadio, natawa me, nau yoni domana di karo, nolongwe makame, nolongwe mama, nau damanu dama beribana, cengya mepo, dokuro radian cengya mepo. Anak solusi ni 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 dua ni ni jahat ni. Jadi ada sekarang memulai dari dalam yang mati dek. Turun sikit mati yang ni, biasa aje mempunyai yang lain ikan dah sakili cepat na. Logo ramai ni, biasa ni ni orang mayat ni dek. Logi ni ni orang baru. Logi china orang baru. Di china ni orang dek juzai dek cipta dek dek. Now. Nyaungan siaro, nama jide siaro uboga. Dinya ya jang, dinya dua jang dia. Kuna ba sura bosen dia di uji video pun sura. Bosen dia di nampak dia video pun sura bayma. Sambung ni sada, lu sada ni sen. Pam pam bimu butu sensi. Indri dinya bala guci. Nyasi semu senjen nala di mudahu. Nyana pua jang kune di lo di lo su. Pambang mimu utu sensi. Nampati pambang mimu dinyan binyari duwa jene jinja chene. Sya jene su yene. Pambang miyame. Madire duriu. Kumbadire jang yari. Siwaina patate jang yati jene miyame. Sungzame lilame. Tiya bawana yine patate yari. Ti jene su yene lilame. Sungzame. Tike dire duriu miyame. Utu sensi, utu sensi sura. Karena gula dasi mesti amir, karena gula dasi mesti mati. Di mana minyak ni leh dulu leh dulu sura. Kalau kata saja reklam dia usah jawab. Ni apa ni leh sura? Segala macam sih, no? Karena gula macam segala macam je. Dia atu leh di time, biasa gula di time. Biasa dua hari je. Karena gula dah nama, wudi. Karena gula ni dua bijan leh sura. Biasa gula masih je macam. Tadah si jenis, tadah si jenis, mafian si kuji, di depan, no? Pampang mimu utu sensi, nautu kuwa, indri nyimya, indri yali nyimya amir. Sakho indri, todai indri, kane indri, zihu indri, kaya indri, mani indri, sakho, nyalong ala, nyalong, indri tini sangshong, sakho dora gala ziwa kaya. Nau, tadai indri, wadi indri, tadai indri, tamadari, dinya indri, dinya indri, Tadana dinya le nimya, takkan kau jalan tu, bodoh badari mah. Teralonge biro dinya le ni le, teror mata de niam yusi. Mari doa bijung de, terazura yunjira boleh. Dinya ro sura senjemu, somjemu, dongtemu, kubainya le senjenari, somja dari. Tu bodoh badari, teror niam niam, niam biya bodoh badari, hobo, niam tu niam itu bidu bidari.
တနေ့မှာတစ်ခနဲ့ဘာဖြစ်တယ်ဆိုတာတစ်ခနဲ့ဘာဖြစ်တယ်ဆိုတာသိပြီးတော့စဉ်းစားနေနော်အတော်ကျင်ကြတယ်ရောက်ကျင်ကြတယ်တကယ်တော့တဲ့သွားတိုက်တဲ့နေရာရှိတယ်တချို့ဘာမှမသိပဲနဲ့မတော်တဲ့မတော်တိုက်တဲ့နေရာမျိုးလည်းရှိတာပေါ့မျိုးမျိုးပေါ့အဲ့ဒါတရားလို့ရှိပြီးတော့ပညာအားနဲ့ဖြစ်တယ်ပညာနဲ့စဉ်းစားမယ်ဆုံးဖြတ်မယ်တုံးတာနော်ဝရိယနဲ့တမာရီနဲ့နေပြမယ်ဝရိယရှိပ
ကိုယ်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 မမယုံကြည်ဘယ်သူကလာယုံကြည်တော့ပါလဲစီဝါလုပ်တဲ့တော့တရားလုပ်တဲ့တော့ပညာသင်တဲ့တော့ဘာပဲလုပ်လို့ယုံကြည်ချက်ကရှိอยู่ရှိရမှာကိုယ်ကိုယ်ကိုယုံကြည်ချက်ရှိရယုံကြည်ချက်အပြင်နဲ့လုပ်လို့ကိုယ်ကိုယ်ကိုယ်မမယုံကြည်ဘယ်သူကလာယုံကြည်တော့ပါလဲစီဝါလုပ်တဲ့တော့တရားလုပ်တဲ့တော့ပညာသင်တဲ့တော့ ကိုယ်ကိုယ်ယုံကြည်မှုအပြည့်ရှိရမယ်။ယုံကြည်ချက်အပြည့်နဲ့လုံလုံပါဠိလိုတော့တရားလို့ခေါ်တာပေါ့။တရားဆိုတာကတို့ကုဏ္ဏဘာသာတွေတော်တော်များများသိထားတာ။တရားဆိုတာကလူတွေတိုင်းတည်းနေရာမှာပဲသုံးတယ်လို့ထင်တယ်။တရားဆိုတာယုံကြည်တာ၊တရားအားလျော်စွာသုံးရတာ။စီဝါလုပ်တဲ့အခါမှာလည်းဒီတရားသုံးရတာ။ယုံကြည်ချက်ရှိရမယ်။ယုံကြည်ချက်ရှိရှိနဲ့လုပ်ပြီ။တရားအထုတ်တဲ့နေရာလည်းတရားသုံးရမယ်။ယုံကြည
ကိုယ်ကိုယ်မမယုံကြည်ဘယ်သူကလာကိုပြီးတော့ကိုယ်လာပြီးတော့ချုံကြည်တော့မှာလေချုံကြည်ချက်ကျင့်တယ်လို့အဲ့ဒါတရားလို့ခေါ်တာပဲသူတဲ့တန်းနဲ့ပြီးတဲ့ကန်းနဲ့ညမှာကြတော့သုံးလာကြတော့ချုံကြည်တဲ့စီပေါ့ဒါလူရင်ဒီလိုဖြစ်တယ်ဒီနေရာလူတဲ့တယ်ဒီလိုပေါ့နော်ဒီနေရာပြီးတဲ့တယ်ဒီလိုပေးတဲ့တယ်ဒီလိုယုံကြည်တဲ့တရားတရားရဲ့ဒါလိုက်ကတော့ယုံကြည်ခြင်းလို့အဓိပ္ပာယ်ရ
sin ne mao yong chi tat de le tara ne bi lo pinya lon ni ne kaok chit tat de le ta ka ra ga pinya lon daw lo sin ne kaok chit da myu chi tat de a ya a kha a le lo sa chi tat de na wariya ne tamari ya le nyi nya wariya ne bi lo tamari lon ni lo sin ne ngai tat de tya a thot le kha ma tya thai le kha ma tamari ya lo a kaung ne wariya ne ne wariya su sai ma tha ma ne tamari ya sik ga ရင်ပြီးတော့လေတခါတခါဒီစိတ်ကဖဲမှမရောက်ဘဲနဲ့စိတ်နာတိပြားလေးထားတယ်ဝင်လေထွက်လေရှိတယ်အာနာပါနရှိတယ်ပေါ့တမောဖို့ဝိပဿနာပွားနေပေါ့ကိုယ့်ရဲ့အစဉ်အားလျော်စားတခါတခါကကိုယ်ကတမာတိလေးထူထောင်နေတဲ့အစဉ်တခါတခါဝိပဿနာပွားနေတဲ့အစဉ်ပေါ့နော်တခါတခါကျတော့တမာတိတော်ရှိပြီဝိရိယနဲ့လို့ရှိရင်သူတမာတိတည်သွားတယ်လို့လည်းဇက်ခနဲ့ငိုက်သွားတာမျိုးရှိတယ်အရှုပ်ကြုံမှုလိမ့်မယ်နော်အဲ
ပြန်ရှင်တာတော့တရားနဲ့ပညာချိန်ဆပြီးတော့ညီမြအောင်ကျင့်ဝရိယနဲ့သမာဓိရလည်းချိန်ဆပြီးညီမြအောင်ကျင့်တတိယကတော့ဘယ်တော့ပဲဖြစ်ဖြစ်လုံနယ်လုံးမရှိဘူးလို့လုံးနေတယ်တို့ဘုရားလောင်းတရားကျင့်တော့ဘုရားမဖြစ်နိုင်ဘုရားမဖြစ်နိုင်တို့ကရစီရချောင်းနေကျင်တာလေဘုရားမဖြစ်နိုင်တော့နောက်သူ့ကိုယ်သူသုံးသက်တရားလုံးရင်ကွန့်တယ်ပညာလုံးရင်ဆွန့်တယ်ဝရိယလုံးရင်ပြန့်တယ်သမာဓိလုံးရင်တွန
ပြောဆိုလို့ဘုရားဖြစ်တယ်လို့ဆိုကြပါဆိုအင်းဒီလေးလည်းညီညာမဲတဲ့ပန်းပန်းမင်းဘုဝတ္ထုစင်စီအင်းဒီလေးညီညာဘာလာကိုကျင်ဘာလာဆိုတာမိုင်မဲတဲ့သူကိုပြောတယ်မိုင်မဲတဲ့အတိညာပညာရှိတဲ့သူအတိညာပညာမရှိတဲ့မိုင်မဲတဲ့သူကိုရှောင်မှကျင်ပါတဲ့မိုင်မဲတဲ့သူတွေနဲ့တရားတခါမျှမဆုံးစည်းပြန်စေနဲ့မတွေ့ကြုံပြန်စေနဲ့ဆိုပြီးရှိပညာရှိသူတော်ကောင်းကြီးဆုတောင်းတော်လာရှိ မိုင်မဲတဲ့သူတွေနဲ့တရားတခါမျှမဆုံးစည်းပြန်စေနဲ့မတွေ့ကြုံပြန်စေနဲ့ဆိုပြီးရှိပညာရှိသူတော်ကောင်းကြီးဆုတောင်းတော်လာရှိမိုင်မဲတဲ့သူကိုကျင်းတဲ့ဉာဏ်ရှိရှင်မှုဉာဏ်ရှိတဲ့သူတွေကိုကြတော့ပေါင်းတယ်သူတို့နဲ့ဆက်သူတို့နဲ့အလုံးလုံးတယ်စင်ကျင်လက်လှနည်းနည်းတဲ့တရားတွေကိုစင်ကျင်ပြီးတယ်ဒီမုတ်တာဟုတ်ဒီမုတ်တာဆိုတာဘာကိုပြောတာလဲဆိုရင်ဉာဏ်ပညာကိုရကျင်လုံးတဲ
ญาณปัญญาจองอัจฉิณ
ตุปารายณะตุมาเนี่ยสอบเพียงฮอดน่ะเนี่ยสอบเพียงရှင်เล็กๆอ่ะตุพญาရှင်พญาลงบัวတော့อ่ะตุบ่พูดတွင်มาพูดတွင်บาลีတော့มาเนี่ยปัญญาเนี่ยปัตตะပြီးတော့ปัญญาบารมีတော့อคันมาฤทธิ์တော့ฮอดน่ะได้สิไอ้สิ่งไอ้ตั้งสังขารเนี่ยยะหันหาเด้ญาตตอกตัวซ้นโหยะตะโหลเว้เด้ญาตตอกตัวซ้นโหยะตะเกตุ အဲ့လိုပဲတဲ့သင်ဟာလေဉာဏ်ရှိသူတော်ကောင်းတွေကိုမြင်းမြန်ပြီးတော့အငြင်းတဲ့အတိပညာကိုရှာပြီးပါတဲ့အဲ့စဉ်အတိုင်းဆွမ်းခံတဲ့ယံမြတ်မြတ်တာတာမြတ်တာလောက်တဲ့ဆွမ်းဟောတော့ရတယ်တဲ့အဲ့လိုပဲတဲ့ဒီနည်းတူပဲသင်ဟာလေအတိဉာဏ်ပညာတွေကိုမြင်းမြန်စီစစ်ပါတဲ့မြင်းမြန်စီစစ်ပြီးတော့အတိဉာဏ်ပညာရှာပြီးပါဆိုပြီးတော့ပညာပါရမီကတိလို့ဆိုထားတယ်မြင်းမြန်မှာပေါ့နော်ခံမှန်
Parayana dosra, pialataka, palumi siyaji isra, pavari siyaji isra shi. Ataka shi de, atatiyana se shi. Tepe iti miyayi shi de. Tepe tepe jiri de, sachayala shi de, katila so. Tepe jiri de, sachayala shi de. Tepe tiyao tiyao ma, tepe tatang zi lao shi de. Ayy, pavari siyaji ya, atatiyana se shi. To Piyasi and Loga de Makwene, so they did the new chant. Chant of Piyasi, you do a Kurai Madonna. Take a Tiana say, she view. Kurai Madonna, you do it very early. The very in the midst of Yana, do it, come on, Jesus, she did, to be in the mayor, Zita Lulian. Zita Lulian, Lucia, in Malaya, the midst of young meat. Hello, Miles and Fanny de Maro. Moda, Moda, deep Badensa, are we pretty pussy? Tam Jagrohi Bhagawa, King Khan Wiliya no iti. Zita, Pazaka ni Piyashiyo, Dilo Paiso Vido, Moda Moda Padeza Sadiya Pian, Dilo Milaitam Ho, Saitiya ni Milaitam. Saitiya ni Mila, Vano Mila, Vano Jiro Moda Mya Sautiya, Bhavari Siya Iya Milaipare. Ukhaune Dure Diyaha Pediya Le, Nambatya. Ugaun itu dia dia petian le dia. Abi lo, hari ugaun cecah pun naik dia petian le. Siapa yang milai dia? Tapi bazar kani milai kamu. Paling lelo muda muda bi batera, poweri beri bosa di sebelah di lombi. Ugaun itu dia dia petian le dia. Hari ugaun cecah pun naik dia petian le dia. Tiada siapa yang milai. Jadi apa yang jalan, tapi jalan yang sensor tidak boleh. Jadi apa sih ya? Wah, sejuta video. Jadi apa sih? Lupa ni tahu video pi lagi. Belum pi lagi. Wajah muda di sana hi, wajah muda yang padi. Tada diri temaji hi sana wuri yang nanti yuda. So biasa di video pi. Tapi biasa lupa ni tahu video pi orang. Wajah muda di sana hi. Mesti mu wajah tada wari yang ukhong me. Terus yang ini dah, tadi hari yang ugaun itu dah tiada, betulnya ni sudah biasa. Beti mau wajah, tadi hari yang ugaun beri. Air ugaun cecah pun naik ni tiada, betulnya ni tidak biru, biasa. Hari ugaun cecah pun naik na, wajah sudah dinyam dinyam betul dia ni jadi. Wajah ni wajah mana? Wajah yang senjeng beri, wajah beri. Wajah yang senjeng beri, wajah. Nampi lo, hari yang jenya sudah wajah sudah ugaun cecah betulnya. Yang punya tujuh itu dia pun malang sura, lu lemah. Tujuh itu pun dah mahu, bahannya pun malang sura. Awam biasa biasa orang. Tada tadi teman dihi sana uri yang nanti yuda. Tada le siam eh, tadi le siam eh. Nau teman ini le siam eh, sana uri yang nanti yuda. Sana sura pun jare. Tiap atau dia sura tiap lu dia punya jenis sana apa. Siwa joza dia sura siwa tu dia lu dia sana apa. Sangat jira sura sangat orang jenis sana apa, sana jemmy bapa siapa ini? Tada tadi temadi hi sana wuri yang nanti yuda, wia sura juga atuh mulai siapa? Tada ye, tadi ye, temadi ye, sana ye, wuri ye. Di ngamio cayan tar eh tuhan eh dinya sura tiaga, wia sura ukong kali me, biasa di rumah. Solo na tinya-tinya
တကယ်ရပြီဆိုရင်တကယ်ပညာရှိသူတော်ကောင်းချစ်ကပ်ပြီးတော့တထားရဲ့တတိယနှမရိရဲ့ဆန္ဒရဲ့ဝိရိယနဲ့တကယ်ကျိုးဆိုင်အတိညာပညာလည်းရတယ်စီးပွားလည်းရတယ်တိညာပညာလည်းတိုးတက်တာစီးပွားလည်းတိုးတက်တာတကယ်တိညာပညာရပြီဆိုရင်ကောင်းမှုအားလုံးရဲ့ခေါင်းဆောင်ဖြစ်သွားတယ်ကောင်းတဲ့အရာအားလုံးရဲ့ခေါင်းဆောင်ဖြစ်သွားတယ်ဒီတိညာပညာတိညာပညာမရှိဘူးဆိုရင်အတိမဲ့သွားပြီဆိုတာနဲ့ကိုယ်တ
Wiza Buddha Bizanahi. Duka alone, Chipozi, Chica Jada, a Saint Vinylo Sore, Ugone to the Wizan. Hey, Wiza Sore Ugon, but do a Malese. Wiza Mota di Padini. Wiza Sore Dina Vina Chap. Panacha Malese, the Taye, the Die, the Madie, Sandaye, Uriya. Mizunyam Dina Chet, Radame, Rabbi, Radabu Dina Yabu, a tea. Transiame, Uriya Siame, the Marisiam, Sana Uriya Siam. And these are Logi Chandayao, Logi Minata Potters, the Tansula Yogi Jesiame, the Dishiame, the Marisiame, Sana Siame, Uriya Siam. To Mesovia, Nakatika, those are from the Major Uriya, Nakasura, Latavia, Lativia. Mesovia Jagromia, Yandori, Covid, Chadaru, the good old Indian body. Yijiliu, Ladeline, Ladevo, Dembio, Chedaru, Hori, Nabia, Ladevo, Ladevo, Mimu, Ogama, Bravi, Nijia, Mimu, Beyam, Yan, the Lay, Tilumi, Janguja, no? Alumido Yan, or the Shimbian, Shimbian, Ladevo, Mimu, Ning, and Liva Pian, Mabri, Nijia, Mimu, Nomiavari. Hello, Shadow, Miss of Yan. Chidayan, who every Uma died, Tatana Dambada, Bali, Tatana Dambada, not a Bali Menya, and you name this on the Pugu de Albe. Concandare, Mahabri Mijima, she did, Nimu Yadaway, Long Yari. Janet Doka, let them Yabu, my she did, Nimu the way, Long Nedi. Luddin de Vilosian, Pedore Lune, Tugri, Lubi Nabi, the Mabi Yoga to Sule, Lubi Nabi, the Mabi Yoga to Wap. เออตริษันติตาเป็นยกเกตัวไอ้มหาปริญญาจิมาชื่อได้ทีละเป็นญาติเนาะตัตตนะตัมปราโลสุเรตัตตปริปัญญาอเนเนี่ยยาตัวได้ตัตตปริปัญญาอเนเนี่ยปัญญาเอายาตัวได้ตัวสุสวะตตาฤตติโลสติบ่นี่ฐานิเนี่ยตะเกจูซาอัธุไล่ได้ตัวมารีเนี่ยสันตานเนี่ยวริยะเนี่ยตะเกอลุ้นๆไล่ได้ตัวจ้ะเนาะเด้ตัตตปริปัญญาอเนเนี่ยภิสุเนี่ยปุพพเตียวဖြစ်တဲ့အတွက် ตั่วด้วยกงค้านตัวได้ทุกข์เนี่ยมหาปริญญาจิมาชื่อได้ญีมุตตะเปญต้องญาได้ทุกข์นี่กงมีเด้ทุกข์เนเนนี่ไปชื่อเลยตรัสบันสุทุกข์เนเนไปจันเนาะเลยเนาะตรัสบันมาဖြစ်ตะเมียทุกข์นี่ญาတော့ဘူးกุรุษิญกิริตาရှိတာဟုတ်ปุรุกิริตินี่ဇနေတိတိပုထုဇနော ตนบริเมญญะอเมญเนี่ยภิกษุเหมือนสวยเนี่ยนอนนาขึ้นมาเปลี่ยนมั้ยทุกข์ออกป้ายชะโลยะตัวบีเนี่ยอะเหมียวซงคนบัวไปปฏิตันนี่ได้ออกมั้ยเนี่ยโตนารวินตริยะตากาลตะโดตาสรุปสิไม่จําไม่จําเปียวอะนี่นารวินตริยะตุตาโอ้ซ้อมมาเนี่ยตลอดตบเจ๋ยเสียก่อนทีนี้บุญญีญญ์ปิดได้ตะไกอะนี่นารวินตริยะตุตาโอ้ซ้อมมาเนี่ยกุสิตุวินเนี่ย ဘုလို့ဆုံးမဖျားဟောတဲ့စကားလုံးတော့မှတ်တာမှတ်တာပြီးတော့ပြန်ပြောတာလောကေတဏတာနေနာအဘိဇ္ဇနကတတ္တောနာမနတ္တိယချင်းဟောတဲ့စကားလုံးကနာရဝေတတိယပြန်မှတ်ပြီးတော့လောကေဒီလောကထဲမှာတဲ့တဏတာနေနာပစ္စည်းပေးတဲ့ဖြင့်ဥစ္စာပေးတဲ့ဖြင့်အဘိဇ္ဇနကတတ္တောနာမမပျက်စီးတဲ့တတ္တဝါရဲ့လို့လက်ထီမရှိဘူးတဲ့ပေးလို့ရှိရင်မပျက်စီးတဲ့သူရဲ့လို့မရှိဘူးတဲ့အကျင့်ကောင်းနေတဲ့သူအဲ့ဒီပ
chim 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 chim
उसा बीत भी है बीजी बीत भी है आप भी जन का तड़ो ना माम बीजी रे दुबे लो नटी मशीन ना तो बीत रही है सेंसर ना ता काला सुरेगा गेंजों ने गेंजों को तू तो मीरे सुले सुला दुबा डालो माँ तू दुबा डालो तू तो मीरे सुले तोड़ा बारी बारी फेंक गो ना अरे काला आ रहा गेंजे गेंजे लूले लूलाई डालो दिगो ए लाई सा लाई सो लाई बिम्बी जो जो बुबो डाना में नी रे भागु तो गाँव में माले मलो फूल रे टने टने ए डे सा रे सावु दो आनो आ रे अलो बुबो डाना में जी क्लियर नी रे तीमाजी रे कोड बेरी ने मैं टूनी मलाम दी अरा अरा नरवी तो ये सेंडर है आ ता ठीक ठीक ता बी तो है ठीक हो बी अबे यम ဒီကောင်ဒီတိုင်းတည်သွားရင်တော့အပေရောက်မယ်ကောင်းငရဲတိရစ္ဆာန်ပြစ်တာသူတကယ်ဆိုတာဒီကောင်အတွက်ကိုပိုင်အင်ကြီးတစ်ဖွဲ့ဖြစ်မှာတဲ့ဒီကောင်တင်အပေရောက်မှာတဲ့ဒီတိုင်းတော့ထားလို့မဖြစ်ဘူးတဲ့သူကသားလေးတဲ့မင်းเจ้ามาသွားပြီးတော့ဥပုသ်ဆောင်သွားတယ်တရားသွားနာတယ်မင်းငါပတ်စံတစ်ထောင်ပေးမယ်အဲ့ခက်ကတပြားတစ်ထောင်ဆိုတော့နဲတော့မဟုတ်တကယ်ပေးမှာလားတကယ်ပေးမယ်မင်းဥပုသ်သွ
နလောကီတဏဒါနိနအပိစနကတတော်နာမနတိလောကီဟောဒီလောကကြီးထဲမှာတဏဒါနိနပစ္စည်းဥစ္စာပေးတဲ့ဖြင့်အပိစနကတတော်နာမမပျက်စီးတဲ့ဆိုရလို့နတ်တိမရှိဘူးတဲ့ကောင်းနေတဲ့သူတွေဆိုရင်လည်းအကျင့်ပြတ်သွားတယ်အဲ့ပေးကံလို့ရှိတယ်အကျင့်ပြတ်နေတဲ့သူဆိုရင်လည်းအဲ့ဒီပေးကံလို့ရှိရင်ပြန်ကောင်းသွားတယ်ပြန်ကောင်းသွားတာမျိုးရှိတယ်ဟိုမှာကုဒ္ဒကမကြီးကြည့်ပါဦးဓမ္မိတ္တတန်တန်ယူစီသူသားနဲ့ဘယ်လိုအပေးယူလေလောက်ထားတယ်ဟိုမှာဘုန်းကြီးစီးဟောကောင်းဒီဘက်ရောက်အကတာရကောင်းကောင်းအပေးယူလို့ပြီးတော့သင်္ကန်းစီးခိုင်းတယ်ကိုကလေးကသူ့အတူသူ့စိတ်ကလေးနဲ့သူ့အတူလိမ်မာသွားပြီးတော့သင်္ကန်းတက်လျှောက်တရားစခန်းအမြဲဝင်ပြီးတော်လျှောက်တရားစခန်းဝင်တယ်တရားအထုတ်တယ်သင်္ကန်းလေးဝတ်တယ်ပြီးသွားရင်လေပြီးပါမှာဝမ်းမြောက်လို့မဆုံးဘူးပေါ့သူအပေးယူလေးတော့လောက်လိုက်ရတယ်နော်နောက်ဦးစင်းရဲ့ဟိုလက်ထဲမှာနေရဦးစင်းတက္ကမကြီးတည်းရှိပါတယ်ဦးစင်းဘောရကေကကလေးတည်းတရားစခန်းလာလာဝင်တယ်ဒါမှသူတို့ဝင်တော့ဝင်တယ်သူစိတ်တည်းသိပြီးတော့လေးနှစ်ပုံမရပါဘူးဟောလိုက်လွင့်နေတော့အကောင်လေးဟိုကနေတရားနာဦးစင်းတရားဆိုရင်အကောင်လေးမျက်နှာအဲ့ဗုဒ္ဓဂယဦးစင်းသွားတော့ဗုဒ္ဓဂယကိုသူသားနှစ်ယောက်ကိုခေါ်လာခေါ်လာတော့ဟောနေဗုဒ္ဓဂယမလိုက်ဘူးဖူကက်တို့ဘာလို့ဂျပန်တို့ဘာကိုရီးယားတို့ဘာလို့ဆိုးတို့ဘာလို့သွားမယ်ပေါ့လေအဲ့ဒါဗုဒ္ဓဂယကိုလိုက်ဖို့အတွက်ကိုတယောက်ကိုဒေါ်လာဘယ်လောက်စီလဲမသိဘူးအဲ့ဒါညာပြီးတော့သားတို့ဘာပြီးပါမယ်ဘာတွေဝယ်ပြီးပါမယ်ဘယ်ဟာတွေဝယ်ပြီးပါမယ်ဆိုပြီးတော့အဲ့ဒါဗုဒ္ဓဂယကိုခေါ်လာအဲ့ဦးစင်းနဲ့အတူတူသွားပြီဆိုတော့ဗုဒ္ဓဂယဖျောက်ဖို့သွားတော့ဦးစင်းနဲ့ဆယ်ရက်လောက်သူတို့အတူတူနေဖြစ်တာပေါ့လေလူလူနေပြတော့ဦးစင်းကဘုရားကြောင့်တရားကြောင့်လေးပြောပြပြီးပါရဲ့ဂုံကျေးဇူးပြောပြဆရာသမားရဲ့ဂုံကျေးဇူးပြောပြနည်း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 ပြောရင်ပြောရင်အဲ့ကောင်လေးကတရားတော်လျှောက်လာတယ်သူတို့ကပြန်လာတော့သူ့အမေပြေးမဲ့ဟာလေဘာမှမယူတော့မယူတော့ဘူးတဲ့သူ့အမေကိုကျေးဇူးတင်တယ်တဲ့ဒီလိုသူတို့ဒီတိုင်းဆိုသူတို့လိုက်မှာမဟုတ်ဘူးတဲ့ဒါတွေပြီးမဲ့ဆိုတော့သူတို့လိုက်ခဲ့တာတဲ့ဒီအသီးတွေရလိုက်တာဒီအမေပေးမဲ့ပတ်စံဒီဒေါ်လာတွေဘလောက်ထက်အများကြီးတန်ဖိုးရှိတယ်တားလို့မယူတော့ဘူးအမိကမှဝမ်းသာတာပေါ့လေအဖေတွေအမေတွေဒီတိုင်းပေါ့တခါတခါစောစောကတဏ္ဍလောကေတဏ္ဍာနေနာအပိစနကတတော်နာမနာတိဘုရားဒီတိုင်းဆုံးမှာလောကေဟောဒီလောကကြီးထဲမှာတဏ္ဍာနေနာပစ္စည်းဥစ္စာပေးတဲ့ပြင်အပိစနကတတော်မပြည့်စည်တဲ့သူရဲ့လို့နှတ်တိမရှိဘူးဒီကလေးတရားစကားမဝင်ခြင်းဥပုံမဆောင်ခြင်းတရားမနာခြင်းမင်းကဘလောက်ပေးမယ်တရားစကားတောင်းဝင်ပြန်လာရင်ဘလောက်ပေးမယ်အဲ့ဒီနဲ့တမပြူဆွေပြီးတော့ရောက်လာတယ်ကုတပဲ့တွေအများကြီးပဲအဲ့ဒါမိဘတွေပြူဆွေပြီးတော့သူတို့ရောက်လာတယ်နောက်ကြတော့ခြေနေကောင်းပြီးတော့အဲ့ဒါသူ့ဟာသူဝင်ချင်စိတ်ပေါက်ကိုကပြောနေတော့ခေါင်းလေးငုံတော့ငါပြောတာထင်တယ်ဘုရားအမိနဲ့တော့ငါအပေးယူဘယ်လိုလုပ်လာလဲနောက်ကြတော့သူ့ဟာသူစိတ်ကသူ့ဟာသူပြောင်းသွားဆိုတော့အဲ့နာရဝိတ္တိလည်းသူသားကာလကိုအဲ့တိုင်းမင်းဥပ္ပသဆောင်ပြီးရင်တရားနာလာခဲ့မင်းကအတပြတထောင်ပြီးမယ်ဥပ္ပသဆောင်တရားနာတယ်နာပြီးတော့သူ့ကိုသူအိတ်ပြီးတော့ကြုံတဲ့နေမှာထိုးအိတ်ပြီးတော့ပြန်လာပြန်လာပြီးတော့ပြင်ကြတော့ဒါမင်းသမင်းစားလိမ့်မယ်စားဖို့လေစားပါအတိုင်းပတ်စံတထောင်ပြီးမှစားမယ်တဲ့ဥပ္ပသဆောင်ပြီးကြောင်းကတရားနာပြီးပြန်လာတာပတ်စံတထောင်ပြီးတဲ့အ
อ่ะตะเปียตะท่องไปอ่ะน้องดิเนี่ยไอ้โหลเว้ยตะเปียตะท่องไปอ่ะตัวเตียก็ต้อนน่ะเลยจုံเนี่ยโทเอบีเปลี่ยนลาพี่แล้วตะเปียตะท่องๆนอกจากแล้วนอกทีนี้ตะทีอ่ะสิ้นซ้ําพี่ดูสิ้นซ้ําเลยดีกองเตียเนเนปะปะกาดะตะบุ๊กผิดๆเตียตะลงซ้ําตะลงซ้ําไม่มีหรอกมัดลาไข่มาไอ้โหลตะลงซ้ําตะลงซ้ําไม่มีหรอกมัดลาพี่แล้วเปลี่ยนเปียวเปียบ่าวิ่งโหตะท่องไปมั้ยเปียวแล้วตะกะอเส้นอ่ะตัดตัวอ่ะเตียต้อนน
นารมิตรีอ่ะอ่ะมันเมษรเมษีตาผิดแต่ตัวเตียนตัวนาไคเนาะตาพญาดีนี่บาฮ้อไล่แต่สรแล้วมันตะลุงตาณะลุงตาก็เปลี่ยนไปเอาไอ้โยมญาติมาเพ่งอ่ะตะท่องไปมั้ยหนูมาไล่ไปพญาเสียตะมิญญะญาณเสียสรดีเจ้าตีเลยดิเจ้าตีတော့ตู้เนี่ยตาผิดแต่นารมิตรีอ่ะตาผิดแต่กาละกาละตะลุงตาตู่หมัดตาพญาบาฮ้อไล่แต่ตะลุงหมัดตาไม่หลุไม่เอาเปี่ยวๆตัว ดีตะลุงอ่ะมัดตัวไปอีจ้ะเนี่ยอภิญญ์เปลี่ยนๆมาดิปะสันยามอะแล้วมัดตัวกลูมามัดไม่เอาบาลุงไม่เอาพญามัดไม่เอาเอาลงตามัดไม่เอาเอาลงตามัดตะกงตมารีอาเน่นี่เนเน่ปังๆซุซุไซไซเน่ส่วนตัวมัดไม่တော့อะเย็นมัดไม่เอาอาซุไซไปไล่ตัวมาตัวมัดไม่ตัวอะหลุตระตะอาซุไซไล่ตาไส้กูซุซี้อยู่တော့ตมารีหลุตมารีอตาตက်ตัวดาราซุเรยงจีจะเกลี้ยงเลยแท้ลาวุฒิยะเลี้ยงเลยไส้ลา ဒါရင်းရကျင်တဲ့ဆန္ဒလေးရတူမှရှိတယ်။တတိယလေးကလည်းပြတ်လို့မဖြစ်ဘူး။စောစောပြောတယ်။တဒါရယ်နောက်ပါလေ။တတိယ၊တမာရီယ၊ဝရိယယ၊ဆန္ဒ။ဒါတူမှရှိမှဖြစ်မှာနော်။စီပါတိုးတက်အောင်ကြိုးစားတဲ့နေရာမှာလည်းယုံကြည်ချက်တွေရှိမှာနော်။တတိယလည်းရှိမှာနော်။မေးသွားရင်မဖြစ်ဘူးလေ။နောက်ဝရိယယ၊ဆန္ဒယ၊တမာရီယ။တမာရီဆိုတဲ့တည်ကြည်မှုလည်းရှိ။ သမားကြီးရှိတဲ့သူရဲ့အမူအရာဆွဆောင်မှုရှိတယ်။မင်္ဂလိပြည့်ပြည့်ယောက်ျားလေးဖြစ်ဖြစ်ယဟန်တော်တစ်ပါးဖြစ်ဖြစ်သမားကြီးရှိတယ်။သမားကြီးရှိရှိနဲ့စကားပြောတယ်။သမားကြီးရှိရှိနေနေနေတယ်ရှင်။အဲ့ဒီသမားကြီးရှိတဲ့သူရဲ့အသွင်အပြင်ဟာအလုံးဆွဆောင်မှုရှိတယ်။ဦးစင်းကတရားတက်ဟောတယ်။ဟိုခစ်လို့ပြောဟိုငပြေမပြလို့ခေါ်တာ။ဘလတ်တက်တက်ဆက်တက်တက်ပေါ့လေ။ဟိုလူကြီးဆိုဘလို့မှမ
ตมาริชิตมาริชิเลยตัวเนี่ยอุญญาสัสสังไม่ชิเลยตัวนี้เลยเนาะอะแล้วดูตมาริสู้ใส่ไปแล้วดูหน้าถองดูตันตมาตราชิดาวีวริยาชิดาวีสันนาชิดาวีตติชิดาวีตมาริชิดาวีอะไรใส่เนี่ยดูสู้ใส่หน้าถองไอ้น่ะพระญาติท่านนี่ตะลงดูไม่มีดอกสัสสึกไปสัสไปแล้วสู้ใส่หน้าถองไอ้น่ะ เนื้อสัตว์เป็นอะไรตั้งแต่ยุคไหนยังเชื่อจริงสุดแต่ข้าวเนี่ยติดสารลิบบาบากาวฮอร์แต่ข้าวเนี่ยที่ที่หนูซื้อกินสักวันมีตัวละแบบเช็ดตัวเลยกาลาตุลุนาแบบเช็ดตัวเลยตัวละแบบเช็ดตัวเลยนาเรเวนต์ที่ตุดาวสมบัติมาถ้ากูสูรุเอี้ยโอ้ยโควิดอะไรจะวิ่งยันทุนเอาอะไรไม่เปล่าไม่เจ้าตัวตัวที่กายอุศิตุเลยคลีดีตุรุกุยนิดนึงอ่ะดีกว่านิดนึงอ่ะสิรู้อ่ะปุ๊บ ไปอยู่ในโลกวิสัยใครเนี่ยมันดีเท่านั้นเองเทมันก็ได้อะไรบ้างอะไรโลกีตนาดานีน่าอาเบสนาการตาโดนามันนาทีโลกีฮอริโลกาจีเดมันตนาดานีน่าพิเศษอุตส่าห์ปิดเพียงอาเบสนาการตาโดนามันไม่พิเศษเลยตัวเองนาทีมันชิวเก่าเนี่ยพิเศษอุตส่าห์ปิดพิเศษอยู่ตัวเองอ่ะ มะก้องสูเลยก้องตัวที่เราสับปีบีเราก้องตัวเราเลยอยากคิดตัวบอกว่าเนาะกูรู้กาลตุลุตันมะก้องเนี่ยกลิ้วก้องตัวพี่สิ่งสับปีบีเราเลิกไปไหนกูตัวเราไม่เชื่อตัวเราไม่เชื่อตัวเราไม่เนี่ยยาที่ยาตัวนั่นแหละจังหวะเดินดูไอเดียเลยไม่เนี่ยจ้ารู้พี่อันเนี่ยดูดูส่งอะไรพี่อันเชียนาดเวนต์ที่เอ็งดูเอ็งพี่อันเชียนจ้าพี่อันเชียนยากุลีวารีพูนเนี่ยดูว่ายากุลีวารีต้าวมันเลยเลิกอ่ะเฮ้กาล่า ตู้เพียเฮ้กาลาลูกคนไหนคนไหนตัวมันข้อเสียจริงเอาภาษาจีนร้องเพลงมาแล้วมันเป็นพยานดีนะดูเขาเป็นพยานมันตีเสียจริงเสียเนี่ยได้เลยตัวนั้นมันจริงมันเสียตัวเองเลยสิที่อันนี้เอาภาษาจีนร้องเพลงมาสิเนี่ยเอาภาษาจีนร้องเพลงมาสิสาเรว่ายืนเลยเนี่ยมาลูกสาวเนี่ยไงพากินดีเลยยันนี้ยศสวัสดิ์ท่านเราเลยตีนี้ตัวง่าเสียเสียอาเจียนอัตเบียวมันเบี้ยบีมันเบี้ยบุ๋มว่าโอ้เขาลีสวาเนี่ยมันเบี้ยเนาะเขาลีมาเนี่ยมันเบี้ยว่าสิเนี่
ပြန်ရှင်လည်းပฏิပါစေနဲ့တဲ့ဘယ်သူမှမသိရင်ကောင်းလိုက်မှာတဲ့ငါဘယ်ငါ့ကိုပတ်စံမပင်းတော့အော်ကောင်းနေစွာတဲ့ဒီလိုကျွေးရတယ်တဲ့သူပတ်စံဟူသောအကြောင်းကြောင့်ဥပုလာဆောင်တာပတ်စံတထောင်ရလို့ဥပုလာဆောင်တာပတ်စံတထောင်ရမှာမို့လို့တရားလာနာတာကိုသူများသိမှာရှက်လို့တဲ့သူ့ဖေပတ်စံမပင်းကောင်းလိုက်မှာမစပြီးပါစေနဲ့မပြီးပါစေနဲ့ဒီလိုပဲလုပ်နေတယ်ဟိုအဖေပြတဲ့သူကဟေးကာလာလို့ခေါ
me yu rau le. Me pasan tao yu le, pasan tao yu bi ba me. Siap tu tao tu me san le, tu me yu rau le. Ha ba me lo me yu na le. Tu me yu jenau le. Ayo tu me share tu piya le piya si mana piya ni lah. Sura tu alu. สักชักกูชักกันเนี่ยอันนู้นนี่มันที่ไทยมาตามเช่นนี้เลยพยัญชนะอันนู้นที่จะตามเลยไล่ตีเลยเนาะไอ้มาพยัญชนะวุ้ยมีวงกองวงชิ้นนี้วงกองจะเต็มมาพยัญชนะเต็มมาอภิเต็มมาตุนน้ำมันเลยบาร์เลยตัวเองเชียร์ยันนี่ต่างหากเลยเชี่ยนี่ตุนี่สารีเจ้าไอ้คำมันจะสอบพยัญชนะถ้าเอกาตุที่จีเลยเขาเด้เลยดีเนี่ยเมียตาหาแต่เดินตุที่จีตาหาสิจูเลยเมียสิสิฉันมาเทตัวละกอง นั่นเมื่อจะมาเมื่อเดียวซีเซนชั่งมาเทตัวละกองทุกเกณฑ์ดมยันเตตัวตาปีเผาตัวยาวอันดีดีเดียเช่นอารมณ์ไม่ได้บอกว่าเลยช่วยเมียนาลีเตยตัวเลยกาละตุตากาละอามันจะสบายปัจจุบันอีกอะไรสินะตั้งแต่กำเนิดหน้าว่าตั้งแต่โลกะตั้งแต่โลกะที่พิเศษนะตั้งแต่ปีปนังวันนั้นเนี่ยยี่ปีตะคุลงหัวเจ้าเทอสุยาเดสเจวุลิเมียซีเซนเต นั่นสิ่งจะมาสิ่งนี้นะคะสิ่งนี้ขันซ่าอย่างเดสิ่งฉันนาดีเทตลอดกาลเราสู้อย่างเดตุบีเทตตอนนั้นปฏิผู้ฉันนาผู้บิดอมยิ่งยัดเดผู้บิดอชันนาเดลุยสอบยันเสียไม่ไหลเทนะพี่นุราโรตอนนั้นปฏิเมียนตอนนั้นปฏิผู้ที่ประมาทโรนามารุบาบริสิรานิยังบอกเลยนายกเวียเมตานามเมตายกเวลุเวียเมตุเดียทายเนาะอุเซคนักนะตรีลีเนติโลเลนโลเดียทายเน สุจาบาสุทันเจนีรากาเนี่ยทันเนียงาโจตุมโหอามโหทันนันนันเนียบเป็นสุนทรสัมนะตัวเจนากาเนี่ยตัวเนียงาโจตุมโหอามโหตัวนันนันเนียบเวก้าสิยังตัวนี้ดำมูอุบุตุยตัวนี้ดำมูทวบุตุยตัวนี้ดำมูชมเนี่ยนะเว้ยชมเนี่ยกูยตัวเนี่ยชมเนี่ยนั่นเนี่ยมีเสียงสายลงลงสามเอ็มเสียงสายเจนีรากาเนี่ย สานิฮังกาโจตุโมโหอามโหสารนันนิโยนายอมนั่นเองมีเสียงสายลงลงไอ้ด่าเลยดีได้ไหมฮัลโหลชูมาปีโรสารุเชนเนี่ยถ้าเกิดทำไมสารนี้เนี่ยยิ่งสงฆ์ชนะสีตัวนี้ได้เด็กนี่เป็นชนะสีตัวนี้ได้หรือเปล่าฮัลโหลไม่ชูมาเป็นเนี่ยพ่อบอกด่าสารนี้เลยเชนเนี่ยชี้เสียรบยังอีเดียร์อ่ะเป็นสารนี้ได้ดูเรื่อยเด็กไม่ทำมาบุเวนเนี่ยสารเรื่อยเด็ก เอลูไม่ชอบมาเป็นเนี่ยสาเรื่อยเลยตอนที่นั่งกินอยู่เนี่ยตัวเองดูที่ดูสวยเนาะตอนที่นั่งกินอยู่อะไรตัวเองทุกขาเทตุทุกขาผู้บิดอจีเรลุที่ดูสวยอ่ะสุดละนายูน้ำมันรูปแบบนี้เสร็จแล้วเนี่ยตอนนี้มีอันที่ไหนเนี่ยมาทุลุกจาราบอลีคุมากันอันยานี่เลยกาวนูปุริยาอันเลยกาวนูเปียดตาตาเนี่ยจงนูโปรกองลียานี่ทุกงานนี่ดูตอนนี้เนี่ยดีบีเนี่ยจีวาจงลียานี่ตอนนี้เนี่ยลุกจ้าเนาะ อะไรที่มีเนี่ยจีวาจงเดียร์เนี่ยนับดีตั้งแต่ดูว่าตั้งแต่เราตัวกองมีเวสิกาเมย์เราดับบันเนี่ยเราดับบันตัวนั้นเราตัวกองเดียร์นี่น่าจะเมย์เราดับบันตัวยอดีตัวมันเนี่ยดีกว่าละแต่เด็กเราตัวเองมันก็เมย์เราทำมันดูทำมันปฏิบัติเดียร์น้าเมย์เดียร์เจียนะเราพังพังมีมูทุสิ่งสิ่งไม่ได้มีอะไรมูทุสิ่งเดียร์เมย์อินเดียดีนิมยาเมย์ พาลาสุเรจึงไม่ดีมีเวียหูยังชีเรดูกินยังชีเรดูบ่าวเมสินเจนนั่นล่ะถ้าเกิดนั่นเนี่ยเนี่ยยารีสินเชียเมดีมูดาหูถ้าเกิดดีมูดาดีบดีเลตตาทามอะไรส่วนยังเป็นยารีจีวาจงเดียรีเวดอารมณ์ดันนั่นเนี่ยพอดีเดียรีรู้ชีจีบีรู้นะดีเนี่ยเป็นยารีจีวาวาซีตูดะบาซีโลกินยังเป็นยารีเนี่ยตูดะบีรู้โลกิมาเลชันนาวาซีโลกุระดีเนี่ยเป็นยารีเนี่ยตูดะบีรู้ นามารุปะปริสิรานิยะดินยามะตติตะเซนตะเซนตะเซนอุริยะเวยานิยะตะเซนเมญญะปุญญะติยะปิรอนาวโซนิพพานฉันนาไตยอยาสิไนเดขันษาไนเดตรอกองดิชิไนจะวาสิคงตะดี
เกเมตตาโพสาเมกะลีสุวิโตเตยันตัญญายังสุไลตัตตะโลกะตะลูณัญจะมันตุยเมตตาโพสาเมกะลีสุวิโตเตยันตัญญายังสุไลตัตตะโลกะตะลูณัญจะมันตุยเมตตาโพสาเมกะลีสุวิโตเตยันตัญญายังสุไลโลภะโทตะโมหะทิวิ อิมิโตมัจจิมาตะลีอิมิโตมัจจิมาตะลีนิพพานยังจองตรองกองเตียะตุยนิพพานยังจองตรองกองเตียะตุยกัปปะติตัญญะท้อปะไนปันสีกัปปะติตัญญะท้อปะไนปันสีกุมเมกะสังวิเวสะตวะตุเมกายันโตปานิโนวิงกินสาหังวิเวสะตวะอุสงตุเมกะโกปะวิ ปานิโนญาณะตองตองตัตตวะอะปองสะตอลุชินลุมะญาณะตะโกอาลันโตเตยานะปริตตะอะปองตรองกองตุติกุมเมกันนิพพานยังจองขีกองมะหุเตวิงกันละกองละญะละยุคละโซจินโซจิตะโกวิเวสะตวะสงชะเปจินยุตุเมกันนิพพานยังจองขีกองจะเตมะเกศิตะขีมังกุอุสงเผ่าๆมะมะยันตุไลตวะไนจะมาสีกองตะติ อหิเดตะกาจิตตอเตยหอเสียอักกะสียะหุนามะตะมะจะต้องดีแลเวกุมเมกันนิพพานยังจ้องขีกองบ่าวเตวิงกันละกองละญะละยุคละโซจินโซจิตะโกวิเวสะตวะช่องชะเปจินยุตุเมกันนิพพานยังจ้องขีกองจะเตมะเกศิตังขีมังกุอุสงเผ่าๆมะมะตุเมกะโก อนุชินลุมามญาณิตะกวาอาลันโตเตยานะปริตตะอะปองตระกองโตโกนิพพานยังจองขีกองโกก้องมอนสวาผู้ส่งไปไหนฤติยะหอบุญญังสุสงมณีฤอุเซนโกไรกะเลนิพพานยังจองขีกองโกก้องสวาไล่ตั้วไหนแต่ปกติปะเวบวยะก้องสวามะตุยพี่ยะบาสีก้องตะดี เกอเฉิงง้าไม่เน่หลอกจันทีတော့ง้าไม่เน่หลอกเตียรี่ถ่ายเอาไปอะตุยอกิเตียเตียไม่ถ่ายเอาเว้ยเนี่ยซ้นตัวซะอ๋อตะไกกูสีตัวเว้ยเนาะบ่เม็ดหมู่เว้ยเนาะกัดแต่ซ้นดิมะเน่ตะเฉิงเนี่ยเตียถ่ายพี่တော့ง้าโลพุ่งเป้เลยอ่ะเลยเฉิงน้องไม่ถ่ายเลยเอาผิดเนี่ยมาซะเนาะมีมีเนี่ยตึนตัวเนี่ยยัดตาเนี่ยเส้นเปียเนี่ยอียาปุ่นเนี่ยถ่าย ขาลิจองตาสิกุนาทิยาลิปุถาสิกุนาทิยาลิปุถาอะเทศอยู่ได้คํามาลุบพี่รอได้ไม่ชูเนี่ยชุบพี่รอได้ไม่ชูเนี่ยงาเตียนถ่ายนี่ดาเวสิกุลุบได้ไม่ชูเนี่ยชุบพี่รอได้ไม่ชูเนี่ยปုံมันอะเทศอยู่ในตะโลเลไม่ชูเนี่ยอะเทศอยู่ไล่เตวินเลวินตัวเลยติญี แต่เปลี่ยนหมดทุกเตถลิถัดตัวเลยทีนี้วินลีติถลิติอโลติในเฉยมาตะสงเตียงอลูจินเนี่ยโลภะสิทธิกุตัณฑามาคีในเลยมั้ยตะสงเตียงตัมมะเตยากาสิทธิดิสิทธิกุตัณฑามาคีในเลยมั้ย ສົງດຽວອະລຸມຈາແດ່ໄສສູແດ່ທໍທາໄສດີທີ່ໄສດີກິນໃນນີ້ທີ່ໄສດີຄະນາລີ້ກິນຄະນາລີ້ຈັນທໍສົງດຽວອະປໍມາທໍສົງດຽວອະປໍມາມະນາລູແດ່ວັນດູແດ່ອິຕາເມສຍັນໄສດີທີ່ໄສດີກິນໃນນີ້ທີ່ໄສຄະນາລີ້ກິນຄະນາລີ້ຈັນທໍທີ່ໄສຄະນາລີ້ဝင်ໄລຄະນາລີ້ປູລອງ ขณะนี้เป็นมันกูกูกูเป็นมันเอาลงนี่ล่ะแหละกูเว้ยกูกูกูซินเอาลงนี่ล่ะแหละกูเว้ยตะเหมียนลาพี่แล้วซินเอาเป็นมันเอาลงไม่เอากูยังไม่ก้องเนี่ยสีกากูเป็นมันเอาลงตากูยังไม่ก้องเนี่ยสีกาแม้กูซินเอาลงตากูกูกูจำเอาลงนี่ล่ะแหละกูเว้ยกูยังก้องเนี่ยสีกากูจำเอาลงไป
ကိုယ့်ရဲ့ကောင်းတဲ့စိတ်ကကိုယ်အေးချမ်းအောင်လုပ်ပေးတာတရားတစ်ပြည့်မျက်စိတမိအတွင်းမှာစိတ်ဟာကတိတဲ့ချီပြီးတော့ဖြစ်တယ်လို့ဒီလိုဆိုတယ်ကောင်းတဲ့စိတ်ကလေးတရားတစ်ပြည့်မျက်စိတမိအတွင်းဝင်နေကိုယ်ကကောင်းတဲ့သူပဲလို့ကတိနဲ့ချီပြီးဖြစ်နေတယ် ကောင်းတဲ့စိတ်ကလေးဝင်နေကိုယ်ကမကောင်းတဲ့သူတော့ဘာကောင်းကြီးဒေါသကောင်းကြီးအကုသို့ကောင်းကြီးလို့မကောင်းတဲ့သူဖြစ်နေတယ်။ဒီပါသာသမီကိုချစ်လို့ဆရာတစ်ပည့်ကိုချစ်လို့ကျောင်းအင်းဆိုပြီးတော့တောတာပန်ဖြစ်တော့တရားကံဖြစ်တော့ပြီးလို့မရဘူး။တကယ်တရားအတိတရားဒုတိယမြတ်ကြတော့ကိုယ်တော့မှကိုရတာ။ကိုချင့်မှကိုရတာ။ စေနာလေးပြန်လေးထားပြီးတော့ဝင်လေးတိတိထွက်လေးတိအရာတမာတိထူထောင်နေလို့ခေါ်တယ်တမာတိတွေအသားတက်လာပြီဆိုတော့တမာတိတွေအသားကောင်းလာပြီဆိုတော့အောင်ဒီယုတ်ကြီးခန္ဓာကိုယ်ကစကားပြောလာမယ်ခန္ဓာကိုယ်ကတရားဟောလာမယ်အမြဲဘူး အာလာဘီကျေလာဘီတုံလာဘီဒီလိုမျိုးဖြစ်တတ်တယ်အမြဲဘူးအလုံးလာလေအမြဲဘူးအလုံးမမြဲတာလေစင်ဘာလို့စင်ရတာလဲကိုယ်မပိုင်ပါအမြဲတာအိဆာစင်ရတာဒုက္ခကိုယ်မပိုင်တာအစိုးမရတာအနတ္တဖြစ်ပြီးပြတ်သွားတဲ့သဘောရှိတာပဲ ဒီလိုစင်ချင်ပြိမုတ်စေတ္တိဒုက္ခတမဒုက္ခအလုံးအလုံးဖြစ်ကုတ္တနာမန္တောဝခဏလေးခင်ခဏလေးချမ်းသာတယ်ဒေါသခဏလေးခင်ခဏလေးချမ်းသာတယ်ဣဒံမစ္စရိယခဏလေးခင်ခဏလေးချမ်းသာတယ်ကိုယ်တည်းအလုံးချုံဆုံးသောအကောင်းဆုံးသောအရာကိုယ့်ရဲ့ကောင်းတဲ့စိတ်စေ ကဲအချင်းစီစီအဒီယပုတ်လေးပြီဒီနေ့ကျင့်သုံးကြတဲ့ဒီနေ့အာရုံစံနေစံစကတ်တူတဲ့ညနဲ့ဒဂါကြီးကိုစီတုံဝင်းတို့မိုင်းမမြင်မဝင်မိသားစုရဲ့ကုသိုလ်တွေတို့များစွာရှိသမျှပြုလုပ်တဲ့ဒါနတိလပေါင်းနာကုသိုလ်တိလသမားတိပညာကုသိုလ်ဒီကုသိုလ်တွေကိုမိမိတို့နဲ့ပတ်သက်ဆက်ဆံမှုရှိတဲ့လက်တီဝါများမြန်းမမြတ်တဲ့ပုဂ္ဂိုလ်များ30ဘုံရှိတတ္တဝါများ အလုံးကိုကုသိုလ်ပေးတဲ့အနေနဲ့မေတ္တာပေးတဲ့အနေနဲ့မျှပေးကြရအောင်ရှိစက်ခွဲရှိတဲ့တို့ရင်စက်ခွဲကံအလုံးလိုက်စုံဣဒံမေပုံညံဣဒံမေပုံညံနိဗ္ဗာနတ္တနိဗ္ဗာနတ္တပဇိယောပဇိယောဟောတုရှင်ဘယတပြည့်တော်တို့သည်ရှင်တိယခုဆံအားရှိသမျှဒါနတိလဘာဝနာကောင်းမှု တိလသမာတိပညာကုသိုလ်ကောင်းမှုစုစုတို့ကိုအတိအတိကျွလုံးကြပါကုန်၏ဤကောင်းမှုကုသိုလ်တို့ကြောင့်တပြည့်တော်တို့သည်ဘုဗေနာမိဒီဝိဇ္ဇသောကိတုကပေါင်းတို့၏ကင်းဝေးရမံ ညနေဘံကိုညရာရာကြောင့်ထောင်းပန့်ကောင်းသည်ဖြစ်ပါစေတည်းဤကောင်းမှုကုသိုလ်ဖို့ကိုယခုဘဝ
Shishi Bawa Dosanja Do Amiya Pa Apu Apua Siyadama Satayui Gongtong Zeti Pipi Miaswa Tatawa Nanda Madamya Doa Amiya Vivai Amiya Yayui Tadu Kwaja Mili Kwasai Napya Chama Chanta Wanda Jadi Chicha Vansi Dati Miawi Alo Chanja Dimya Kudu Miya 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 Yura Moja Vakola Tadu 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 Alo Chanja Dimya Kudu Miya Miya Yura-mo-ja-va-go-la Tadu, Tadu, Tadu Alam-cha-ja-da-mya Kudu-mya, mya, mya Yura-mo-ja-va-go-la Tadu, Tadu, Tadu Alam-alam-kusina-cha-cha-ma-cha-na-ja-va-si-ya